သာလီဇော်ပါ။ အကျနော်ရို့ ရခိုင်အစီအစဉ်ကနေ ကြိုဆိုပါရေ။ ဒေအစီအစဉ်ကို နရိန္ဒြာ သတင်းဌာနကနေ တင်ဆက်ပီးနီဆိုပါ။ ရခိုင်မှာ တိုက်ပွဲတေကြောင့် ဘုရားဖူးရေ လူတေ အလားအလာနည်းလို့ ကျောက်တော်တောင်က မြောက်တေ အဆန်မှာပဲ ပြိုင်နီကေပါရေ။ ရခိုင်ပဲခူးနယ်စပ်က ရိုးမထောင်မှာ တပ်စွဲထားရေ ညောင်ကျောစခန်းကို အာရက္ခတပ်တော် AA ဦးဆောင်ရေ တော်လှန်ရေးတပ်ဖွဲ့တေက သိမ်းပိုက်လိုက်ပြီးကေ စစ်ကောင်စီတပ်သား 30 လောက်ကို အရှင်ဖမ်းမိထားရေလို့ AA နဲ့ နီးစပ်တေ စစ်ရေးသတင်းအရင်းမြစ်တစ်ယောက်က ပြောပါရေ။ အာရက္ခတပ်တော် AA နဲ့ စစ်ကောင်စီတပ်ရို့အကြား တိုက်ပွဲပြင်းနီရေ ရခိုင်ပြည် ကျောက်ဖြူမြို့နယ်မှာ အထူးစီးပွားရေးဇုန် ရတနာဆိပ်ကမ်းကို အောင်မြင်အောင် ဆောင်ရွက်ဖို့အတွက် စစ်ကောင်စီ ဒုဥက္ကဋ္ဌ ဒုတိယဗိုလ်ချုပ်မှူးကြီး စိုးဝင်းက တိုက်တွန်းလိုက်ရေဆိုရေ သတင်းအပါအဝင် တခြားစိတ်ဝင်စားဖို့ကောင်းရေ ရခိုင်သတင်းတေကို အကျနော် သင်ဇာနွဲ့က တင်ဆက်ပီးလောက်ဖို့ ဖြစ်ပါရေ။ အာရက္ခတပ်တော် AA နဲ့ စစ်ကောင်စီတပ်ရို့ တိုက်ပွဲပြင်းနီရေ ရခိုင်ပြည် ကျောက်ဖြူမြို့နယ်မှာ အထူးစီးပွားရေးဇုန် ရတနာဆိပ်ကမ်းကို အောင်မြင်အောင် ဆောင်ရွက်ဖို့အတွက် စစ်ကောင်စီ ဒုဥက္ကဋ္ဌ ဒုတိယဗိုလ်ချုပ်မှူးကြီး စိုးဝင်းက တိုက်တွန်းလိုက်ပါရေ။ ပြီးခဲ့ရေ မတ်လ 11 ရက်နေ့က နေပြည်တော်က စီးပွားရေးနဲ့ ကူးသန်းရောင်းဝယ်ရေးဝန်ကြီးဌာန ညီလာခံခန်းမမှာ ကျင်းပခဲ့ရေ မြန်မာအထူးစီးပွားရေးဇုန်ဆိုင်ရာ ဗဟိုအဖွဲ့၏ 2024-2025 ဘဏ္ဍာနှစ် ဒုတိယအကြိမ်အစည်းအဝေး၏ အမှာစကားပြောရေအချိန်မှာ အခုပိုင် ထည့်သွင်းပြောကြားခဲ့စွာ ဖြစ်ပါရေ။ စစ်ကောင်စီ ဒုတိယဥက္ကဋ္ဌ ဒုတိယဗိုလ်ချုပ်မှူးကြီး စိုးဝင်းက ကျောက်ဖြူအထူးစီးပွားရေးဇုန် ရတနာဆိပ်ကမ်းစီမံကိန်း အကောင်အထည်ဖော်ဆောင်ရွက်နိုင်ရေးအတွက် လုပ်ငန်းလုပ်ကိုင်ခွင့် သဘောတူစာချုပ်ကို 2020 ပြည့်နှစ် နိုဝင်ဘာလ 5 ရက်နေ့မှာ ချုပ်ဆိုခဲ့စွာလို့ ပြောပါရေ။ ယင်းစာချုပ်ကို ဖြည့်စွက်တေ နောက်ဆက်တွဲစာချုပ်ကို 2023 ခုနှစ် ဒီဇင်ဘာလ 26 ရက်နေ့က နေပြည်တော်မှာ စီမံကိန်းကုမ္ပဏီနှင့် ကျောက်ဖြူအထူးစီးပွားရေးဇုန် စီမံခန့်ခွဲမှုကော်မတီရို့ လက်မှတ်ရေးထိုးခဲ့ပနာ long stop date ကို သက်တမ်းတိုးပြီးခဲ့စွာ ဖြစ်တေလို့လည်း ပြောဆိုခဲ့ပါရေ။ ရတနာဆိပ်ကမ်းစီမံကိန်းကို အောင်အောင်မြင်မြင် ဆောင်ရွက်နိုင်ခရောင်းနှင့် မြန်မာ-တရုတ် စီးပွားရေးစင်္ကြံ ပူးပေါင်းဆောင်ရွက်မှုစီမံကိန်းကို ပါဝင်ဆောင်ရွက်နိုင်ဖို့ ဖြစ်ပနာ Belt and Road စီမံကိန်းအတွက် နှစ်နိုင်ငံအကြား ပူးပေါင်းဆောင်ရွက်မှုကိုလည်း ပိုပနာ မြင့်တက်စေနိုင်ဖို့လို့ ပြောကြားခဲ့ပါရေ။ လက်ရှိမှာ ကျောက်ဖြူမြို့နယ်က စစ်ကောင်စီ၏ အကြီးဆုံး ရေတပ်စခန်းဖြစ်တေ ဒညဝတီရေတပ်စခန်းနှင့် ကျောက်ဖြူမြို့က အမှတ် 32 ရဲတပ်ရင်းကို အာရက္ခတပ်တော် AA က တပြိုင်တည်း ထိုးစစ်ဆင်တိုက်ခိုက်နေပနာ တိုက်ပွဲတေ ပြင်းထန်နေပါရေ။ အခုပိုင် ကျောက်ဖြူမြို့နယ်အတွင်း တိုက်ပွဲတေ ပြင်းထန်နေရေအချိန် စစ်ကောင်စီက အထူးစီးပွားရေးဇုန် ရတနာဆိပ်ကမ်းစီမံကိန်းကို အကောင်အထည်ဖော်ဆောင်ရွက်ဖို့အတွက် ပြင်ဆင်နေမှုစွာ တရုတ်၏ ရင်းနှီးမြှုပ်နှံမှုငွေကို လိုလားလို့ ပြင်ဆင်နေစွာ ဖြစ်တေလို့လည်း ကျောက်ဖြူမြို့နယ်က လွှတ်တော်ကိုယ်စားလှယ်ဟောင်းတစ်ယောက်က သုံးသပ်ပါရေ။ အခုက မြန်မာနိုင်ငံမှာ စီးပွားရေးက ချွတ်ခြုံကျနေတယ်။ စစ်ပွဲတွေကလည်း ဖြစ်နေတယ်ဆိုတော့ သူတို့မှာ ဝင်ငွေ income မရှိဘူး။ အဲ့ဒါကို စီးပွားရေးဆိပ်ကမ်းတွေ တည်ဆောက်မယ်၊ SEZ လုပ်မယ်ဆိုပြီး အဲ့ဒီအကြောင်းပြပြီးရင် ငွေတွေကို ကြိုလို့ယူနိုင်တယ်ဆိုတဲ့ အနေအထားတွေ ရှိလာနိုင်တယ်။ အဲ့ကြောင့်မလို့ ဒီဆိပ်ကမ်းတည်ဆောက်ရေးကို၊ SEZ တည်ဆောက်ရေးကို လုပ်မယ်ဆိုပြီး သူတို့ အကြောင်းပြလာတာ ဖြစ်တယ်လို့ပဲ အဲ့လိုမြင်မိတယ်ခင်ဗျ။ ကျောက်ဖြူအထူးစီးပွားရေးဇုန် ရတနာဆိပ်ကမ်းကို ကျောက်ဖြူမြို့နယ်မှာ ကျေးရွာအုပ်စု ကိုးအုပ်စုအတွင်းက ကျေးရွာပေါင်း 35 ရွာက မြေဧက 4289.32 ဧကမှာ တည်ဆောက်ဖို့အတွက် လျာထားခဲ့စွာ ဖြစ်ပါရေ။ ယင်းရွာ 35 ရွာအထဲမှာ ပြီးခဲ့ရေ မတ်လ 10 ရက်နေ့က စစ်ကောင်စီက drone နဲ့ ဗုံးကြဲလို့ အရပ်သားတစ်ယောက် ထိခိုက်ဒဏ်ရာရရှိခဲ့ပနာ နေအိမ်အလုံး 20 ထက်မနည်း မီးလောင်ပျက်စီးလာရေ ကက်သပြေရွာနဲ့ မတ်လ 6 ရက်နေ့က စစ်ကောင်စီက drone နဲ့ ဗုံးကြဲခဲ့လို့ နေအိမ်အများအပြားလည်း မီးလောင်ကျွမ်းခဲ့ရရေ ဦးကုန်းရွာရို့လည်း ပါဝင်ပါရေ။ ယပရိကေ ယင်းရွာတိမှာ စစ်ကောင်စီက မြေမြှုပ်မိုင်းတိကိုလည်း ထောင်ထားရေပိုင် စစ်ကောင်စီက လေကြောင်းနဲ့အတူ ဒညဝတီရေတပ်က လက်နက်ကြီးတိနဲ့လည်း ပစ်ခတ်မှုတိ ရှိနေရေအတွက် အခုပြုလုပ်ဖို့ ပြင်ဆင်နေရေ စီမံကိန်းစွာ လက်ရှိမှာ လုံးဝမဖြစ်နိုင်လို့ လွှတ်တော်ကိုယ်စားလှယ်ဟောင်းက ဆက်ပြောပါရေ။ အဲ့ SEZ လုပ်မယ်ဆိုတဲ့ ဆိပ်ကမ်းတည်ဆောက်မယ်ဆိုတဲ့ နေရာတွေမှာ အခုစစ်ပွဲတွေ ဖြစ်နေတယ်။ နောက်ပြီး အဓိကကျတဲ့ အဲ့ဒီနေရာတွေမှာ အကုန်လုံး မိုင်းတွေထောင်ထားတာတွေ အများကြီးဖြစ်နေတယ်။ အဲ့ဒါ သဘာဝပတ်ဝန်းကျင် ထိခိုက်မှုတွေရော၊ နောက်ပြီး ကျေးရွာတွေရဲ့ လုံခြုံရေးအရတွေရော ဒီဆိပ်ကမ်းအနေနဲ့တော့ ဖြစ်လာဖို့ အကြောင်းတရား မမြင်ဘူး။ စစ်ကောင်စီ ဒုတိယဥက္ကဋ္ဌ ဒုတိယဗိုလ်ချုပ်မှူးကြီး စိုးဝင်းကတော့ခါ ကျောက်ဖြူမြို့နယ်အတွင်းက တိုက်ပွဲတိ ဖြစ်ပွားနေမှုကို တစုံတရာ ထုတ်ဖော်ပြောဆိုခဲ့စွာမျိုး မရှိခဲ့ပါ။ ကျောက်ဖြူအထူးစီးပွားရေးဇုန်နှင့် ရတနာဆိပ်ကမ်းကို အကောင်အထည်ဖော်တည်ဆောက်ဖို့အတွက် တရုတ်အမျိုးသားပိုင်ကုမ္ပဏီ CITIC က တင်ဒါအောင်မြင်ထားရာ ဖြစ်တယ်လို့ သိရပါရေ။ ကျောက်ဖြူအထူးစီးပွားရေးဇုန်မှာ ကျောက်ဖြူရတနာဆိပ်ကမ်း၊ စက်မှုဇုန်နှင့် လူနေအိမ်ရာစီမံကိန်း သုံးခုကို အကောင်အထည်ဖော်လောက်ဖို့ ဖြစ်ပြီးကေ ယင်းအထဲမှာ ကျောက်ဖြူရတနာဆိပ်ကမ်းကို ကနဦးအကောင်အထည်ဖော်လောက်ဖို့လို့ သိရပါရေ။ ယွန်းရေနက်ဆိပ်ကမ်းစီမံကိန်းကို ကျောက်ဖြူမြို့၏ အရှေ့ဘက် မဒေးကျွန်းက မြေဧက 370 နှင့် ရန်ဗေးကျွန်းက မြေဧက 237 ဧကထက်မှာ အကောင်အထည်ဖော်လောက်ဖို့ ဖြစ်ပါရေ။ စစ်တွေမြို့မှာ ရာဇဝတ်မှုတိနှင့် မူးယစ်ဆေးဝါးသုံးစွဲစွာတိ တိုးပွားလာနေရေလို့ ဒေသခံတိက ပြောဆိုခဲ့ပါရေ။ စစ်ကောင်စီ၏ ပြည်နယ်ဝန်ကြီးချုပ် ဦးထိန်လင်း အုပ်ချုပ်နေရေ စစ်တွေမြို့မှာ အရင်ကထက် ရာဇဝတ်မှုတိ များလာပြီးကေ မူးယစ်ဆေးဝါးသုံးစွဲရေလူလည်း ပေါပေါထန်ထန် သုံးစွဲနေခဲ့တေလို့ ဆိုပါရေ။ ဒေသခံတိ၏ ပြောဆိုချက်အရ နေအိမ်တိနှင့် ဆိုင်တိကို ဖောက်ထွင်းခိုးယူစွာတိ လုယက်စွာတိနှင့် စစ်ဘေးရှောင်တိ၏ နေအိမ်တိကို ဖြိုဖျက် ရိုက်နှက်စွာတိအပြင် မူးယစ်ဆေးဝါးသုံးစွဲစွာတိလည်း များပြားလာရေလို့ သိရပါရေ။ ပြည်နယ်ဝန်ကြီးချုပ် ဦးထိန်လင်းက အရင်ကပိုင် အုပ်ချုပ်ရေးအပိုင်းကို ဖိဖိစီးစီး လုပ်ဆောင်စွာမျိုး မတွေ့ရရေပိုင် ရဲတိကလည်း ဒုစရိုက်သမားတိကို ဖမ်းဆီးအရေးယူစွာတိ ကောင်းကောင်းမရှိရ ဖြစ်တေလို့ ဒေသခံတိက ပြောပါရေ။ လက်ရှိမှာ မူးယစ်ဆေးဝါးသုံးစွဲစွာတိကို နေခင်းပိုင်းနှင့် ညဇာဘက်အပိုင်းတိမှာ လူကွဲရေနေရာတိမှာ ပိုပနာသုံးစွဲလာခဲ့စွာကို တွေ့ရရေလို့ ဒေသခံတိက ပြောပါရေ။ ဖမ်းဆီးအရေးယူစွာ မရှိရေအတွက်နှင့် မူးယစ်ဆေးဝါးကို ပေါပေါထန်ထန် အများကြီး သုံးစွဲလာခဲ့ပြီးကေ လူငယ်တိ ပျက်စီးအောင် တမင်လွှဲထားစွာမျိုးလည်း ဖြစ်နိုင်ရေလို့ လေ့လာသူတိက ထောက်ပြဝေဖန်နေခဲ့ပါရေ။ စစ်ဘေးရှောင်ပြည်သူတိကို တောင်ကုတ်မြို့အတွင်းမှာ ပြန်ပနာ နေထိုင်ခွင့်ပေးထားကေလည်း စစ်လက်ကျန်ပစ္စည်းတိကို အထူးသတိထားခဲ့ဖို့ကို အာရက္ခတပ်တော် AA က သတိပေးလိုက်ပါရေ။ တောင်ကုတ်မြို့က စစ်ဘေးရှောင်ပြည်သူတိကို အာရက္ခတပ်တော် AA က မြို့အတွင်းကို ပြီးခဲ့ရေ ဖေဖော်ဝါရီလကပင် ပြန်လည်နေထိုင်ခွင့်ပေးထားပြီး ဖြစ်တေလို့ သိရပါရေ။ ယကလေသော တောင်ကုတ်မြို့ထဲနှင့် မြို့အနီးတစ်ဝိုက်မှာ မြို့သိမ်းတိုက်ပွဲကာလအတွင်းက မပေါက်ကွဲဘဲ ကျန်နေခဲ့ရေ စစ်လက်နက်ကျန်ပစ္စည်းတိကြောင့် လူထိခိုက်သေဆုံးစွာတိ ရှိလာနေရေအတွက်နှင့် အထူးသတိထားခဲ့ဖို့ကို AA က သတိပေးထားပါရေ။ တောင်ကုတ်မြို့၏ လမ်းဆုံလမ်းခွ အချက်အချာကျရေနေရာတိမှာ ပြည်သူတိ ဂရုစိုက်လိုက်နာရဖို့ အချက်တိကိုလည်း ကနိုင်းစာတိ ကပ်ပြီးကေ သတိပေးထားပါရေ။ မြို့ခံပြည်သူတိအနေနဲ့လည်း AA က မိုင်းရှင်းလင်းရေး မပြီးမြောက်ခင်အချိန်အထိ တားမြစ်ထားရေနေရာတိကို မလာမိအောင် ရှောင်ကွယ်ခဲ့ဖို့၊ မိုင်းအန္တရာယ်နှင့် လေကြောင်းအန္တရာယ် အသိပေးနှိုးဆော်မှုတိကို ဂရုစိုက်လိုက်နာခဲ့ဖို့ လိုအပ်တေလို့ တောင်ကုတ်က လူမှုကူညီရေး လုပ်ကိုင်ရေလူတိက ပြောဆိုခဲ့ပါရေ။ မိုင်းရှင်းလင်းရေးလုပ်ငန်းစဉ်က မပြီးသေးရေ အခြေအနေဖြစ်ပြီးကေ အာရက္ခတပ်တော်အနေနဲ့ မိုင်းရှင်းလင်းရေးနှင့် ပတ်သက်ပြီးကေ စိတ်ချရရေ အခြေအနေတစ်ခု ရောက်ရေအထိ အရင်လုပ်ပြီးနိုင်ကေ ကောင်းဖို့လို့ တောင်ကုတ်မြို့ခံတိက ပြောဆိုခဲ့ပါရေ။ ရခိုင်ပဲခူးနယ်စပ်က ရိုးမထဲမှာ တပ်စွဲထားရေ ညောင်ကျောစခန်းကို အာရက္ခတပ်တော် AA ဦးဆောင်ရေ တော်လှန်ရေးတပ်ဖွဲ့တိက သိမ်းပိုက်လိုက်ပြီးကေ စစ်ကောင်စီတပ်သား 30 လောက်ကို အရှင်ဖမ်းမိခဲ့ရေလို့ AA နဲ့ နီးစပ်တဲ့ စစ်ရေးသတင်းအရင်းအမြစ်တစ်ယောက်က ပြောပါရေ။ ပဲခူးတိုင်း ပန်းတနော်မြို့နယ် ဦးရှိတ်ပွန်မြို့အနား ရိုးထဲက ညောင်ကျောစခန်းဆို စစ်ကောင်စီအင်အား 300 တပ်စွဲထားရေ တပ်စခန်းတစ်ခုဖြစ်ပြီးကေ AA ဦးဆောင်ရေ တော်လှန်ရေးပူးပေါင်းတပ်ဖွဲ့တိက မတ်လ 13 ရက်နေ့က သိမ်းပိုက်ခဲ့စွာ ဖြစ်ပါရေ။ ညောင်ကျောစခန်းသိမ်းတိုက်ပွဲအတွင်းက စစ်ကောင်စီ၏ စစ်ကြောင်းမှူးအပါအဝင် တပ်သား 30 လောက်ကို အရှင်ဖမ်းမိခဲ့ပြီးကေ တချို့မှာ ကစဉ့်ကလျား ထွက်ပြေးနေခဲ့တေလို့ စစ်ရေးသတင်းအရင်းအမြစ်တစ်ယောက်က ပြောပါရေ။ ညောင်ကျောစခန်းသိမ်းတိုက်ပွဲ ပြင်းထန်ခဲ့ရေ မတ်လ 12 ရက်နေ့ကလည်း ယင်းစခန်းကနေ ဗျူဟာမှူးဦးဆောင်ရေ တပ်ဖွဲ့ဝင်အင်အား 50 လောက်စွာ တပ်နောက်ဆုတ် ထွက်ပြေးလာခဲ့တေလို့ သိရပါရေ။ လက်ရှိမှာ အာရက္ခတပ်တော် AA ၏ ထိုးစစ်စွာ ရခိုင်နှင့် နယ်နိမိတ်ချင်း ထိစပ်နေရေ ပဲခူးတိုင်း၊ မကွေးတိုင်း၊ ဧရာဝတီတိုင်းအထိ ကျယ်ပြန့်လာနေပြီးကေ လက်ရှိအချိန်ထိ နှစ်ဖက်တိုက်ပွဲတိ ပြင်းထန်နေပါရေ။ ရခိုင်ပဲခူးနယ်စပ် ရိုးမတစ်လျှောက်မှာလည်း နှစ်ဖက်တိုက်ပွဲတိ ပြင်းထန်နေပြီးကေ စစ်ကောင်စီတပ်စခန်းတိကို အာရက္ခတပ်တော် AA က တစ်ခုပြီးတစ်ခု သိမ်းပိုက်နေစွာလည်း ဖြစ်ပါရေ။ ရခိုင်မှာ တိုက်ပွဲတိကြောင့် ဘုရားဖူးရေလူတိ အသွားအလာနည်းလို့ ကျောက်တော်တောင်က မြောက်တိ အဆန်မဝဘဲ ဖြစ်နေခဲ့ပါရေ။ ရခိုင်မှာ ကိုဗစ်နှင့် စစ်ပွဲတိကြောင့် ပြည်ပခရီးလမ်းတိအပြင် ပြည်တွင်းခရီးလမ်းတိပါ လာရောက်လည်ပတ်ခွင့်တိ မရှိပျာယ်ဖြစ်ရေအတွက် သမိုင်းဝင်ဘုရားတိထဲမှာ ကျန်ရှိနေခဲ့ရေ ဖရပျော်မြောက်တိစွာ အဆန်မဝ ဖြစ်နေခဲ့ပါရေ။ ရခိုင်ပြည်က သမိုင်းဝင် အထင်ကရနေရာတစ်ခုဖြစ်တေ ကျောက်တော်မြို့ အရှေ့ဘက်ကမ်းက သေလာဂီရိ မောရဗြဟ္မဒတ် ကျောက်တော်တောင်ကို ဘုရားဖူးဧည့်သည်တိ လာရောက်စွာ ကောင်းကောင်းနည်းလို့ ယင်းတောင်ထဲက မြောက်တိစွာ အဆန်ဝအောင် မစားရ ဖြစ်နေခဲ့ရေလို့ ဒေသခံတိက ပြောပါရေ။ တောင်ကို မှီခိုလို့ စားသောက်နေထိုင်ခဲ့ရေ မြောက်တိစွာ အရင်က ဘုရားဖူးဧည့်သည်တိ လာရောက်ခဲ့ရေ အချိန်က အစားအသောက်ဝအောင် စားခဲ့ရကေလည်း လက်ရှိမှာ ဘုရားဖူးဧည့်သည်တိ လာရောက်စွာ ကောင်းကောင်းနည်းလို့ တောင်ထဲက ရရေ အရောတိကို ရှာဖွေခူးစားနေခဲ့ရေလို့ တောင်ထဲမှာ မြောက်ဆန်ရောင်းနေရေ ဒေါ်နန်းအိသူက ပြောပါရေ။ အစာကို ဒါပေဟာ သောက်ပြီး ရောက်ပါ တောင်ထာတိမှာ အဝတိကို သောက်ခဲ့တယ်။ ကျွေးသောက်ဟိကေ ကျွေးသောက်က လိုက်လို့ သောက်ရေ ယပမျိုး ကျွေးဖို့လို့ မရှိက အဟာ ချောင်းတပည့်ဝေ မဟုတ်လား။ ဒါပေ ပညာရ မြောက်တိက ကျောက်တော်တောင်ကို ပြိခါရီ 2024 ခုနစ် နိုဝင်ဘာလလောက်က ဖရားဖူး ဧည့်သည် တဖီရှိ လာရောက်ဖူးမြော်ခရီအတော် တောင်ထာက မြောက်တိလေး အစာတဖီရှိ စားသောက်ခရပါရီ။ ပြိခါရီ ဇန်နဝါရီလ 11 ရက်နေ့မှာ စစ်ကောင်စီက ကျောက်တော်မြို့ထာကို ဂျက်တိုက်လေယာဉ်နဲ့ ဗုံးကြဲချခရီအတော် ဒေသခံပြည်သူတိစော စိုးရိမ်ထိတ်လန့်လို့ ကျောက်တော်တောင်ဖရားကို ဖရားဖူးလာရောက်စော ကကောင်းနီးလာရီလို့ ဒေသခံအမျိုးသမီးတစ်ယောက်ဖြစ်တဲ့ ဒေါ်သိန်းစောယဉ်က ပြောပါရီ။ ဒါကောင်း ထောင်ခွင့်လေး ယူပြီး ရလေ ရပဲ လာလို့ ဗုံးချလို့ မလာရ ဘယ်လို ထောင်မလဲ ရ။ ဈေးကို ဗုံးချလောက် လူလေး မဟာရ ကျောက်တော်မြို့ကို။ ကျောက်တော်တောင်မှာ မြောက်အုပ်စု ခုနစ်ဖွဲ့ရှိပြီးကေ တောင်ခရွန်၊ တောင်လယ်၊ တောင်အထာဆုံးတို့မှာ သူ့အဖွဲ့နဲ့သူ အုပ်စုဖွဲ့လို့ နေခဲ့ရီလို့ သိရပါရီ။ မြောက်အကောင်ရေအတော် 1000 ကျော်လောက် ရှိနိုင်ရီလို့လည်း မြောက်စာရောင်းချရီလူက ခန့်မှန်းပြောဆိုခဲ့ပါရီ။ တကျော့ပြန်တိုက်ပွဲတိ မဖြစ်ခွန် ယွန်းတောင်ထာမှာ စစ်ကောင်စီတပ်သားတိ တပ်စွဲနေထိုင်ခရီအချိန်က မြောက်တိကို ထောင်ဖမ်းပြီးကေ သတ်စားစော်ရှိခရီလို့ သိရပါရီ။ ယွန်းအပြင် ကျောက်တော်မြို့သိမ်းတိုက်ပွဲ ဖြစ်ခရီအချိန်က ကုလားတန်မြစ်ကနေပြီးတီက လက်နက်ကြီးလက်နက်ရှည် ပစ်ခတ်စော်ကြောင့်လေး သေဆုံးခရရီ မြောက်တိလေး ရှိနိုင်ရီလို့ ကျောက်တော်ဒေသခံ ဒေါ်သိန်းစောယဉ်က ဆက်ပြောပါရီ။ မြောက်တိစော တနင်္လာ တခါ အရှည်ပေါက်တတ်ပါရီ။ အယွန်း 2019 နဲ့ 2020 ပြည့်နှစ်အတွင်းကခါလေး ကိုဗစ်ကပ်ရောဂါကြောင့် ကျောက်တော်တောင်ကို ဖရားဖူးလာရောက်ရီလူ မရှိခရီအတော် တောင်ထာက မြောက်တိ အစာရေစာ ငတ်ပြတ်ပြီးကေ ဂိတ်စပါနဒီ တန်းထားထာကို တပနာ အစာရထော်ခရီလို့ မြို့ခံတိက ပြောပါရီ။ အကျွမ်းမင်းနော် ခင်ဗျာ။ ဤတပတ် အကျွမ်းရော နရင်စရာ သတင်းဌာနက တွန်ဆာရီ ရခိုင်အစီအစဉ် ဒီမှာပင် ပြီးဆုံးပါပြန်။ အကျွမ်းရော အစီအစဉ်ကို DVB ရုပ်သံလိုင်းမှာဆိုကေ အပတ်စဉ် တနင်္ဂနွေနေ့တိုင်း မိုးထဘ 8 နာရီ 45 မိနစ်နဲ့ မဇ္ဈိမရုပ်သံလိုင်းမှာဆိုကေ အပတ်စဉ် တနင်္ဂနွေနေ့တိုင်း ညစပါ 8 နာရီ 30 မိနစ်မှာ ကြည့်ရှုအားပေးနိုင်ပါရီ။ စောင့်မျှော်ကြည့်ရှုအားပေးခဲ့တဲ့ မိဘပြည်သူ ညီကိုမောင်နှမတိ အားလုံးကို ကျေးဇူးအများကြီးတင်ပါရီ။ နောက်တစ်ပတ်မှာလည်း ပြန်လည်ဆုံတွေ့ခဲ့ပါမယ်။